ܩܢܘܡܝܐ ܚܘܕܝܐ ܘܡܦܪܫܐ، ܐܦ ܫܡܐ ܠܐ ܦܝܫ ܠܝ. ܒܣ ܡܢܝܢܐ. ܬܡܐ forte ܝܠܗ، ܐܢܝ ܡܢܕܝ piano ܝܠܗ. ܠܐ، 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 ܠܐ. ܡܢ ܒܬܪ ܫܒܝܩ ܠܝ، ܗܘܬ ܠܗ ܠܐ ܫܒܩܝ، ܦܬܐ ܠܗ ܟܪܘܠܝܬܐ ܕܕܡܝ، ܦܬܐ ܠܗ ܟܪܘܠܝܬܐ ܕܕܡܝ. ܪܒܐ ܨܦܝܝ. ܚܘܒ، ܐܕܝ ܚܕ ܓܗܐ ܡܢ ܩܕܡܬܐ ܠܚܪܬܐ ܟܠ ܐܢܝ ܫܘܠܢ̈ܐ ܒܘܬܗܘܢ. ܝܥܢܝ ܐܕܝ ܚܙܝ ܬܪܝ ܡܢܕܝܢ̈ܐ. ܚܕ ܢܦܣ، ܥܠ ܥܕܢܐ ܟܐ ܫܩܠܬ، ܠܐ ܟܐ ܚܠܛܬ، ܟܠ ܕܩܬܐ ܟܬܝܒܐ ܝܘܢ، ܚܘܒ؟ ܗܐ. ܐܝܕܐ ܬܪܝ contrast ܒܪܝ. ܚܪܬܐ ܕܐ ܐܢܝ ܟܠ ܥܕܢܐ ܗܘܐ ܠܗ ܡܠܒܚ، ܐܚܪܢܐ ܫܪܝ storytelling، ܗܩܝ ܗܩܝ. ܕܪܪܐ، ܕܪܪܐ، ܦܐ، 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 ܪܐ، ܦܐ، ܪܐ، ܪܐ، ܕܝܠܗ ܐܚܪܢܐ ܐܢܫ̈ܐ، ܐܕܝ ܟܕ ܗܩܝ ܠܗ. ܚܘܒ، ܡܥܢܝܐ ܟܠܗ ܒܝܕܥܝܐ ܝܘܬ؟ ܗܐ، ܒܝܕܥܝܐ ܝܘܢ. ܦܬܐ ܠܗ ܟܪܘܠܝܬܐ ܕܕܡܝ، ܩܠܟ ܫܘܦܢܝܢܐ ܚܠܝܐ ܘܟܡܝܪܐ، ܦܪܝܣܐ ܒܟܠ ܕܘܟܐ ܘܦܫܝܪܐ ܒܟܠ ܡܢܕܝ. ܝܪܝܬܝ ܫܓܝܪܬܝ ܣܪܘܬ ܨܒܪܝ، ܫܡܫܝ ܘܣܗܪܝ ܘܥܝܢܐ ܡܘܚܒܬܝ، ܣܪܛܐ ܕܠܟܬܐ ܕܝܕܝ. ܕܟܪܝܘܬܐ ܐܬܪܐ ܘܫܘܦܢܝܢܐ، ܟܠܗ ܫܘܡܐ ܝܢܐ. ܕܟܪܝܘܬܐ. ܒܪܝܬܝ ܠܥܡ ܝܡܘ ܢܝܢܐ، ܚܕ ܡܠܘܕܝ ܙܘܪܙܐ ܝܢܐ ܪܒܐ ܒܣܝܡܬܐ، ܥܠ ܡܫܘܚܬܐ ܕܡܝܩܪܐ ܢܝܢܐ ܒܠܡܣܘ ܩܕ ܝܠܗ ܚܠܘܒܐ ܕܒܪܝܬ ܐܝܠ. ܥܕܢ ܗܕܘܪ ܝܘܚ ܗܘܐ ܩܐ ܕܐܗܐ Living Assyria، ܡܝܩܪܐ ܢܝܢܐ ܒܐܗܐ ܙܡܪܬܐ ܡܘܚܫܚܐ ܠܗ ܩܐ ܕܝܝ، ܘܐܢܐ ܥܕܢ ܫܡܝܥܐ ܠܝ، ܥܕܢ ܚܫ ܠܝ ܒܘܫ ܥܡܘܩܐ ܗܘܐ ܠܝ ܓܘܗ، ܚܙܐ ܠܝ ܩܕ ܟܡܐ ܫܦܝܪܬܐ ܡܠܘܕܝ ܦܝܫܬܐ ܝܠܗ ܬܘܢܝܬܐ ܘܟܡܐ ܒܣܝܡܬܐ ܗܡܙܡܢ̈ܐ ܐܝܬ ܠܗ ܩܕ ܡܝܩܪܐ ܢܝܢܐ ܒܓܢܗ ܡܘܠܚܡܐ ܠܗ. ܘܐܢܐ ܕܐܬܐ ܠܝ ܚܕ composition ܚܕܬܐ ܥܠ ܕܐܗܐ ܡܠܘܕܝ، based on ܕܐܗܐ ܡܠܘܕܝ ܥܒܕ ܠܝ، ܩܕ ܐܗܐ ܙܡܪܬܐ ܡܝܢܐ ܓܘ ܚܕ ܕܪܓܐ ܩܕ ܝܠܗ ܒܘܫ ܐܟܕܝܡܝܐ، ܩܕ ܐܗܐ ܙܡܪܬܐ ܦܝܫܐ ܡܘܪܝܙܬܐ ܓܘ ܚܕ ܕܪܓܐ ܕܐܡܨܐ ܦܝܫܐ performܝܬܐ ܓܘ British Museum ܘܗܪ ܗܕܟܐ ܟܠ ܚܕ ܕܘܟܐ ܕܩܕ ܒܥܝܐ ܚܕ ܙܡܪܬܐ ܒܠܫܢܐ ܕܐܬܘܪ̈ܝܐ، ܩܕ ܝܠܗ ܐܘܡܢܘܬܐ ܕܝܢ، ܡܩܪܒܚ ܠܗ ܥܠ ܐܝܩܪܐ ܕܡܠܬܢ ܝܢ ܡܠܬ̈ܐ ܐܚܪ̈ܢܐ ܠܐ ܒܬܦܘܬ. ܐܗܐ ܦܘܠܚܢܐ ܪܒܐ ܒܣܝܡܐ ܝܗܘܐ ܩܐ ܕܝܝ، ܣܒܒ ܐܝܬ ܠܝ ܚܕ ܐܝܩܪܐ ܓܘܪܐ ܩܐ ܡܝܩܪܐ ܢܝܢܐ ܒܠܡܣܘ، ܗܪ ܗܕܟܐ ܩܐ ܟܠܦܬܗ، ܩܐ ܡܝܩܪܬܐ ܢܝܢܐ، ܩܐ ܒܪܬ ܐܝܠ، ܩܕ ܝܠܗ ܚܕ ܒܪܬܐ، ܚܕ ܚܡܬܐ ܡܠܝܬܐ ܡܢ ܟܟܪ̈ܐ. ܗܡܘܢܐ ܩܕ ܚܕ ܦܘܠܚܢܐ ܪܒܐ ܫܦܝܪܐ ܦܝܫܐ ܝܠܗ ܥܒܝܕܐ. ܒܘܬ ܕܐܗܐ ܐܝܬ ܠܝ ܚܕ ܬܦܩܬܐ ܪܒܐ ܟܪܝܬܐ ܡܢ ܒܪܬ ܐܝܠ. ܫܠܡܐ ܒܕܪܝܢ ܥܠ ܒܪܬ ܐܝܠ، ܘܡܢܟ ܒܛܠܒܢ ܒܪܬ ܐܝܠ ܓܢ ܩܕ ܓܢܟ ܩܬܢ ܡܕܥܝܬ ܠܗ. ܫܠܡܐ ܠܘܟ ܡܝܩܪܐ ܗܢܝܒܠ، ܫܠܡܐ ܠܘܟܘܢ ܚܙܝܢ̈ܐ ܡܘܚܒ̈ܐ. ܐܢܐ ܫܡܝ ܝܠܗ ܒܪܬ ܐܝܠ ܣܘܠܝܡܢ، ܒܪܝܬܐ ܝܘܢ ܓܘ ܣܝܕܢܝ، ܐܘܣܬܪܠܝܐ، ܘܫܢܬܐ ܕܐܪܒܥܐ ܝܘܢ ܓܘ degree ܕܝܝ، ܒܩܪܝܐ ܝܘܢ Law ܘ International Relations ܓܘ Macquarie University ܓܘ ܣܝܕܢܝ. ܐܢܐ ܒܝܕܥܝܐ ܩܕ ܐܢܬ ܪܒܐ ܨܦܝܝ ܕܘܬ music ܒܝܠܦܐ، ܗܡ violin ܡܚܝܬ، ܗܡ ܒܙܡܪܬ، ܙܡܪ̈ܝܬܐ ܡܠܚܘܡܬ، ܚܕܟܡܐ ܒܘܫ ܙܘܕܐ ܒܘܬ music ܐܢܬ ܬܢܝ ܩܕ ܡܝܡܢ ܫܘܪܐ ܠܟ، ܕܐܟܝ ܫܘܪܐ ܠܟ، ܘܢܝܫܟ ܡܘܕܝ ܝܠܗ ܓܘ ܕܥܬܝܕ، music ܒܥܝܬ ܐܝܟܐ ܡܡܛܝܬ ܠܗ؟ ܐܢܐ ܩܝܡܬܐ ܝܘܢ ܓܘ ܚܕ ܒܝܬܘܬܐ ܪܒܐ creative. ܝܡܝ ܢܝܢܐ ܬܐܘܡܐ، ܩܠܗ ܪܒܐ ܝܠܗ ܒܣܝܡܐ، ܚܠܘܝ ܢܝܢܘܣ ܬܐܘܡܐ ܙܡܪܐ ܝܠܗ، ܘܗܘ ܚܠܘܝ ܐܚܪܢܐ ܢܝܢܐ ܒܠܡܣܘ ܟܬܒܐ ܝܠܗ. ܐܘܦ ܐܚܘܢܝ ܓܘܪܐ ܡܚܐ piano. ܐܝܬ ܐܢܝ ܙܪܥ ܠܗܘܢ ܚܕ ܚܘܒܐ ܕmusic ܓܘ ܠܒܝ، ܘܟܕ ܝܘܢ ܗܘܐ ܙܥܘܪܬܐ ܝܡܝ ܘܒܒܝ ܩܡ ܡܟܬܒܝ ܠܝ ܩܕ ܩܪܝܢ ܗܘܐ violin، ܘܡܢ ܕܗܝ ܓܗܐ ܩܪܝܬܢ violin، guitar ܘmusicianship. ܢܝܫܝ ܝܠܗ ܩܕܡܝܐ ܩܕ ܦܪܩܢ degree ܕܝܝ. ܘالmusic، side of music، ܐܢܐ ܘܚܠܘܝ ܡܘܟܬܒܚ ܪܒܐ ܗܘܙ̈ܐ ܠܕܐܢܝ ܡܫܘܚܝ̈ܬܐ، ܘܢܝܫܢ ܝܠܗ ܩܐ ܚܕ ܝܘܡܐ ܦܠܛܚ ܠܗܘܢ ܥܠ ܚܕ album. ܓܢܬ̈ܐ ܐܝܟ ܕܝܟܝ ܐܝܬܠܗܘܢ ܒܫܪܝܬ̈ܐ ܪܒܐ ܨܦܝܝ، ܐܝܬܠܝ ܗܝܒܝ ܩܕ ܒܣܢܕܬܐ ܕܟܠܦܬܟܝ، music ܪܒܐ ܒܘܫ ܚܝܠܢܬܐ ܘܪܒܐ ܩܫܝܬܐ ܒܬ ܐܙܠܬ ܒܬܪܗ، ܘܦܠܛ̈ܐ ܫܦܝܪ̈ܐ. ܒܣܦܪܢ ܩܕ ܡܢܟܝ ܫܡܥܚ ܘܟܠ ܡܠܬܢ ܚܙܝ ܘܫܡܥܝ. ܒܪܬܝ، ܡܘ ܒܚܫܒܬ ܒܘܬ ܕܐܗܐ performance ܓܘ British Museum؟ ܬܚܡܢܬܟܝ ܡܘ ܝܠܗ؟ ܪܒܐ ܒܚܕܝܐ ܝܘܢ ܒܣ ܕܐܝ performance ܓܘ British Museum. ܒܝܕܥܝܐ ܝܘܢ ܠܐ ܝܠܗ ܡܢܕܝ ܙܥܘܪܐ ܩܕ ܟܠܝܢ ܬܡܐ ܘܙܡܪܢ ܒܦܠܓܐ ܕܐܢܝ ܩܝܡܝܬ̈ܐ ܕܠܐ ܡܨܘ. ܘܒܛܥܢܢ ܡܢܬܐ ܡܢ British Museum ܘܡܝܩܪܐ Hannibal ܕܝܬܘܢ ܝܗܒܝ ܐܝܐ ܦܪܣܬ ܩܕ ܙܡܪܢ ܘܡܚܝܢ music ܕܝܝ. ܗܘܝܬܘܢ ܪܒܐ ܒܣܝܡ̈ܐ. ܚܕܟܡܐ ܬܢܝ ܩܐ ܕܝܢ ܩܕ ܕܐܟܝ ܥܠ ܕܐܗܐ ܙܡܪܬܐ ܦܠܚ ܠܘܟܘܢ ܐܢܬ ܘܡܡܟܝ، ܘܡܘ ܒܚܫܒܬ ܒܘܬ ܕܐܗܐ ܫܪܝܟܘܬܐ ܩܕ ܐܚܢܢ، ܐܢܐ ܥܡܘܟܘܢ ܐܝܬ ܗܘܐ ܠܢ ܡܘܝܕܠܐ، ܦܠܛܘ ܒܚܫܒܬ ܕܐܟܝ ܗܘܝܐ ܝܠܗ، ܓܢܟܝ ܬܚܡܢܬܟܝ ܡܘܕܝ ܝܠܗ؟ ܚܠܘܝ ܐܝܬ ܗܘܐ ܠܗ ܚܕ poetry recital ܓܘ Sydney ܩܡ ܚܕܟܡܐ ܫܢ̈ܐ، ܘܐܢܐ ܘܝܡܝ ܦܠܚ ܠܢ ܡܘܕܠܐ ܩܕ ܡܬܚ ܗܘܐ ܗܘܙܐ ܠܚܕܟܡܐ ܡܢ ܫܥܪ̈ܗ. ܐܝܐ ܚܕ ܡܢܗ ܝܗܘܐ. ܐܝܢܐ ܐܝܐ ܝܗܒܠܬܐ ܘܫܩܠܬܐ ܡܢܘܟ ܡܝܩܪܐ Hannibal، ܒܪܫܢ ܐܝܐ recomposition ܕܫܘܦܢܝܢܐ ܕܝܬ ܥܒܝܕܘ ܐܢܬ، ܪܒܐ ܫܘܦܪܢܐ ܙܡܪܬܐ. ܒܪܬܝ، ܗܡܙܡܢܟܝ ܐܚܪܝܐ. ܪܒܐ ܒܚܕܝܐ ܝܘܢ ܕܐܝܬ ܠܝ ܚܕ ܣܗܡܐ ܓܘ ܕܐܘܐ ܚܘܪܙܐ. ܐܘܐ ܚܘܪܙܐ ܝܠܗ ܚܕ ܝܘܡܐ ܕܠܐ ܡܘܪܝܬܘܢ ܠܗ ܡܢܘܟܘܢ. ܐܢܝ ܕܩܛܝܥܐ ܝܢܐ ܬܝܟܝܬ̈ܐ، ܗܡܘܢܐ ܝܘܢ ܪܒܐ ܒܚܡܠܝܬܘܢ، ܘܐܢܝ ܕܠܐ ܝܢܐ ܩܛܝܥܐ ܬܝܟܝܬ̈ܐ، ܒܡܓܕ ܚܕ ܝܘܡܐ ܪܒܐ ܒܣܝܡܐ ܒܬ ܥܒܪ ܥܠܘܟܘܢ. ܐܝܓܗ ܐܬܝܬܘܢ ܒܫܝܢܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܒܚܙܢܘܟܘܢ 22 ܒܝܪܚܐ. ܗܘܝܬ ܪܒܐ ܒܣܝܡܬܐ، ܒܣܦܪܢ ܩܕ ܬܦܩܚ ܐܘܝܕܠ ܒܓܠܕܘܬܐ، ܘܚܕ ܦܘܠܚܢܐ ܫܦܝܪܐ ܘܚܕ ܕܟܪܐ ܒܣܝܡܐ ܫܒܩܚ ܩܐ ܒܢܝ̈ ܡܠܬܢ ܘܩܐ ܟܠ ܡܠܬܐ ܕܐܗܐ ܒܪܝܬܐ.